ໄປ ຂຶ້ນລົດໄປ. ກັບແລ້ວຈ້າ ຕອນນີ້ຈະກັບບ້ານແລ້ວນະຄະ. ນີ້ໆ ກຳລັງຊິຂຶ້ນລົດແລ້ວຈ້າທຸກຄົນ. ບາຍບາຍ ບາຍບາຍເມືອງລາວແລ້ວ. ດຽວເຮົາອອກຈາກນີ້ກໍຊິໄປກິນເຂົ້າປຽກຈ້ະ ໄປກິນເຂົ້າປຽກແລ້ວກໍໄປທຳອະໄລ ຕາເວດ? ໄປວັດ ແລ້ວກໍໄປທ່ຽວຕະຫຼາດເຊົ້າດ້ວຍ. ເອີ ໄປວັດ ຈັກວັດພີສັງ. ທ່ຽວຕະຫຼາດເຊົ້ານຳ ວັດມະຫາໄຊເຫຼືວ່າ. ລາວເອົາລົດມາສອງຄັນຈ້ະທຸກຄົນ ສອງຄັນ. ອ່ະ ລາວຊິມາກິນເຂົ້າປຽກຈ້ະທຸກຄົນ. ຕອນເຊົ້າໆ ລາວມາກິນເຂົ້າປຽກກ່ອນຈ້ະ. ອໍ ນີ້ໄງ ອາຫານເຊົ້າ. ມີກາແຟໄໝ? ບໍ່ມີກາແຟ. ແຖວນີ້ໄມ່ມີເຫຣີ? ກາແຟເຢັນກໍໄມ່ມີເຫຣີ? ຫັ້ນ ກິນກັບຫຍັງຊັ້ນອັນນີ້? ກິນຊື່ໆນີ້ເຫຣີ? ດູຖ້ວຍ ຖ້ວຍໃຫຍ່ມາກ. ໃສ່ຜັກບຸ້ງດ້ວຍ ເຂົ້າປຽກໃສ່ຜັກບຸ້ງ. ໂອ້ ເຂົ້າປຽກເສັ້ນຕອນເຊົ້າຈ້ະທຸກຄົນ. ໂອ້ ຖ້ວຍ ໃສ່ຜັກບຸ້ງດ້ວຍ ແລ້ວກໍໃສ່ອະໄລ? ໃສ່ຫຼາຍອັນ. ໜ້າກິນ ໜ້າກິນ. ເຕັມຮ້ານເລີຍຈ້ະທຸກຄົນ ເຕັມຮ້ານເລີຍ. ມາກິນຂ້າວເຊົ້າ. ເຂົ້າປຽກເມືອງລາວພຸ້ນນະ ນ້ອງເອີຍ ຖ້ວຍບັກໃຫຍ່. ຄົນທາງນັ້ນລົດຈັດຂະໜາດເລີຍ ລົດຈັດ. ສ່ວນພີ່ປາມ ສັ່ງເຂົ້າປຽກອະໄລ? ເຂົ້າປຽກເສັ້ນຈ້າ. ໝູ ມາດູຂອງຍາດາ ມາດູຂອງຍາດາ ເປັນໄງ? ລົດຊາດອະລ່ອຍໄໝ? ອໍ ອັນນີ້ກິນຂ້າວໃຊ່ໄໝ? ດີ ອໍ ກິນໄມ່ເໝືອນໃຄເລີຍນີ້. ອະລ່ອຍດີ. ມັນຈະມີທັງເຂົ້າປຽກຂ້າວ ແລ້ວກໍເຂົ້າປຽກເສັ້ນດ້ວຍ. ຫຼັງຈາກເຮົາກິນອາຫານເຊົ້າເສັດລຽບຮ້ອຍແລ້ວເນາະ ເຮົາກໍຊິໄປທ່ຽວຕະຫຼາດຕໍ່ຈ້າ. ມັນເປັນຕະຫຼາດຍາມມື້ເຊົ້າຂອງເມືອງທ່າແຂກຈ້າທຸກຄົນ. ບໍ່ຮູ້ວ່າມັນຊິມີອີ່ຫຍັງແດ່ເນາະ ແລ້ວຍາຍວິຊິໄດ້ອີ່ຫຍັງກັບບ້ານແດ່ມື້ນີ້ ປະໄປເບິ່ງກັນ. ພໍມາເຖິງຕະຫຼາດ ຍາຍປຸ້ງລາວກໍສະອອນໝາກສົ້ມຂຽວຫວານຈ້າທຸກຄົນ. ລາວກໍເລີຍຊື້ໝາກສົ້ມຂຽວຫວານອຸດໜູນແມ່ຄ້າເພິ່ນໄປ. ແຕ່ກໍຢາກຫົວຈ້າທຸກຄົນ ຫາທາງເຂົ້າຕະຫຼາດບໍ່ເຫັນ ຈັກວ່າຕະຫຼາດມັນຢູ່ບ່ອນໃດ. ຖາມເພິ່ນ ເພິ່ນກໍບອກວ່າໄປທາງພຸ້ນ ເຂົ້າໄປໃນຫຼືບນີ້ກໍໄດ້ເດີ. ພໍເຂົ້າໄປໃນຊອຍນີ້ກໍເຫັນເສື້ອຜ້າເພິ່ນແພັກເປັນຕັບໆຢູ່ຈ້າ. ໜ້າຈະເປັນເສື້ອຜ້າຂາຍສົ່ງ. ຕະຫຼາດຂອງເພິ່ນເປັນຕະຫຼາດບັກໃຫຍ່ ຍ່າງເຂົ້າໄປເລິກເຕີບ ຈຶ່ງເຫັນບ່ອນຂາຍຂອງສົດ. ໄປເບິ່ງກັນ ຍາຍວິຊິໄດ້ອີ່ຫຍັງກັບບ້ານແດ່. ທ່ຽວຕະຫຼາດລາວຈ້າທຸກຄົນ ຕະຫຼາດເຊົ້າລາວ ຫຼາຍໆ. ໄຂ່ມົດແດງຈານລະ 80 ບາດ. ໃຫຍ່ ເຍີະໄໝ? ເຍີະ. ເອີ ແລ້ວຄ່ອຍ ເທົ່າຈານລະ 100 ບ້ານເຮົາ 100 ກວ່າ. ເຈົ້າແຫຼະ ຕຶງໆເລີຍ. ດຽວຂາກັບເອົາ ເງິນບາດເອົາໄໝ? ເອົາເງິນບາດ 80 ບາດນີ້. ໂອເຄ. ເຫັດລິນຈື. ໂອ້ ເຫັດລິນຈື ເຫັດລິນຈື. ໄດ້ກິນ ງາມແທ້ຍາຍ. ອັນນັ້ນອໍ ອັນນີ້ 350,000 ເດີແມ່ເດີ ບໍ່ຂາຍ. ເປັນເງິນໄທເທົ່າໃດເນາະ? ເງິນໄທ ເງິນໄທລະ 500 ນະ ຄື 350,000 600. 600 ບາດແລ້ວ. ໄຂ່ອັນນີ້ລາຄາແພງ ໄຂ່ມົດແດງ. ອັນນີ້ມັນໄຂ່ຟາມ. ຂາຍຈັ່ງໃດຄະ? ເຫັນໄຂ່ມົດແລ້ວເອົາຢ່າງໃຫຍ່ ຍາຍອັນນີ້. ໂອ້ຍ ເຫັນໄຂ່ມົດແລ້ວເອົາຢ່າງໃຫຍ່. ສະອອນໄຂ່ມົດຂະເຈົ້າພຸ້ນ. ໄປດູດິ ດູດິ ຢ່າເພິ່ງຈັບ ຢ່າຈັບຍາຍ. ອັນນີ້ອີ່ຫຍັງອັນນີ້? ອັນນີ້ດອກສະໂກບ. ໂອ້ ເອົາໄປເຮັດຫຍັງໄດ້ກິນ? ນີ້ນະ ເອົາດອກອັນນີ້ນະ ຍາຍ ນີ້ນະ. ອໍ ໄຂ່ມົດ. ໂອ້ ຜັກຂີ້ເຫຼັກໄປອ້ອມນ້ຳອ້ວນ. ໂອ້ ຄົນມັກຫອຍ ເຫັນຫອຍຢູ່ໃສບໍ່ໄດ້. ເອື້ອຍເຖົ້າເຈົ້າຄືສີນີ້. ກໍໄດ້ກະຕິບເຂົ້າໃຫຍ່ແລ້ວທຸກ ເຈົ້າບ້ານເມືອງພຸ້ນນະ ໄດ້ກະຕິບເຂົ້າໃຫຍ່. ເຈົ້າຂາຍ 200 ນະ. ເອີ ເຈົ້າຂາຍຖືກຢູ່. ແມ່ນ ຍອມຮັບ ຍອມຮັບ ເອົາໃຫ້ລາວ. ໂອ້ 10,000 10,000 ສານເອງບໍ? ໂອ້ ສຳພໍ ພຸ້ນນະ ລາຍຕີນມັນມີລາຍພ້ອມຍາຍ. ເອີ ເອົາໄປແມ່ຍາຍ ຖືກໆໜຶ່ງ. ດຽວເຮົາເອົາເງິນໃຫ້ດອກ. ໄປ ມາເລາະຕະຫຼາດໄດ້ອະໄລ ໄດ້ນີ້ຈ້ະ ໄດ້ຕິບເຂົ້າ ໄດ້ຕິບເຂົ້າ. ໄດ້ກະຕິບເຂົ້າ ບໍ່ ເອົາເລືອກອີ່ຫຍັງນີ້ ສຸດຍອດລະ ໄດ້ກະຕິບເຂົ້າຄົນລະຕິບຈ້າທຸກຄົນ. ໄປ ບາດນີ້ເມືອເຮືອນເຮົາ. ພໍອອກຈາກຕະຫຼາດເຊົ້າ ເຮົາກໍມາທ່ຽວທີ່ພະທາດຕໍ່ ພະທາດສີໂຄດຕະບອງ ເປັນພະທາດຄູ່ບ້ານຄູ່ເມືອງຂອງເມືອງທ່າແຂກ ເປັນພະທາດທີ່ສັກສິດຈ້າທຸກຄົນ. ເວລາໃຜຢາກຂໍຫຍັງກໍມາຂໍໄດ້ເລີຍ ຂໍສິ່ງທີ່ຫາຍໄປນີ້ຊິສັກສິດຂະໜາດເລີຍເພິ່ນວ່າ. ກ່ອນທີ່ຈະເຂົ້າໄປໄຫວ້ພະທາດ ເຮົາກໍໄປຫາກິນກາແຟກ່ອນຈ້າທຸກຄົນ. ຄັນແມ່ນວ່າຊິເວົ້າອີ່ຫຼີກໍຫາກິນກາແຟຍາກຄືກັນເດີຈ້າ ຫາກິນກາແຟຕັ້ງແຕ່ເຊົ້າແລ້ວຈ້າທຸກຄົນ ແຕ່ວ່າມັນບໍ່ມີຈ້າ. ບໍ່ແມ່ນວ່າມັນບໍ່ມີດອກຈ້າທຸກຄົນ ຄືວ່າຫາບໍ່ເຫັນນະ ຈັກມັນຢູ່ບ່ອນໃດ. ອັນທີ່ຫາເຫັນເພິ່ນກໍໃຊ້ເງິນລາວຈ້າທຸກຄົນ ເພິ່ນບໍ່ຮັບເງິນໄທ. ເງິນລາວເຮົາກໍໃຊ້ເບິດແລ້ວເນາະ ເພາະວ່າເຮົາຊິກັບປະເທດໄທແລ້ວ ກໍເລີຍບໍ່ໄດ້ແລກຕໍ່. ອີກຢ່າງໜຶ່ງມັນກໍສະແກນບໍ່ໄດ້ຈ້າທຸກຄົນ ມັນຕ້ອງໃຊ້ທະນາຄານຂອງເພິ່ນເນາະ ຈັ່ງຊິໄດ້. ອີຕາເວດເລີຍໄດ້ຈອບໆມອງໆພະທາດແຕ່ຢູ່ຂ້າງນອກຈ້າທຸກຄົນ ເພາະວ່າເງິນ 4 ລ້ານຂອງລາວຫັ້ນເບິດແລ້ວ ລາວບອກ. ໂອ້ໂຫ ລາວຈະໄປດູກາແຟຈ້າ ໄປມຸມກາແຟ ໄປກິນກາແຟສັກໜ້ອຍ. ຕາເວດ ລຽກກາແຟໜ້ອຍຄ່ະ. ມາດອກກາກະເລົາງາມໆຈ້າທຸກຄົນ ສີມ່ວງ ແລ້ວກໍມີຂາວປົນດ້ວຍ. ສີມ່ວງອົມຊົມພູອົມຂາວ ສີມ່ວງຂາວຈ້າທຸກຄົນ ສີມ່ວງຂາວ. ໂອ້ ງາມຂະໜາດເລີຍ ສວຍມາກຈ້າ. ທີ່ສຸກ ທີ່ສາລາກາແຟເນາະ ສປປ ລາວຈ້າທຸກຄົນ. ສຸກສາລາຈ້າ ໄມ່ໃຊ່ ສາລາກາແຟ. ก๊อกก๊อก เมื่อคืนนี้ใครได้อะไรมาเลี้ยงเลยนะ ฮะ เลี้ยงหน่อยดิ อ๋อ เฮีย เลี้ยงหน่อย เฮีย สแกน สแกนได้ อันนี้สแกนได้ สแกนจ่ายได้ ບັນຍາກາດທີ່ວັດຈ້າທຸກຄົນ. ກັບລະ. ພະທາດໂພ ພະທາດຫຍັງເກາະອັນນີ້ ເຂົາເອີ້ນພະທາດຫຍັງເກາະນະ? ພະທາດຫຍັງເກາະ? ອາຈັກ. ໃນບໍລິເວນວັດພະທາດກໍຊິມີເຮືອນຊານແບບສະໄໝໂບລານ ເພິ່ນສ້າງໄວ້ຫຼາຍຫຼັງເຕີບ ມີແຕ່ຫຼັງບັກໃຫຍ່ງາມໆທັງນັ້ນເລີຍຈ້າທຸກຄົນ. ເຢວິກໍສະອອນບັກຄັກເລີຍ ໂດຍສ່ວນຕົວແລ້ວກໍມັກເຮືອນຊານລັກສະນະນີ້ແຫຼະຈ້າ. ເພິ່ນກໍມີເຈົ້າໜ້າທີ່ໃຫ້ບໍລິການຢູ່ຈ້າ ໃຜຢາກແຕ່ງຊຸດລາວນີ້ກໍມີໃຫ້ບໍລິການເດີ. ເຢວິກໍບໍ່ໄດ້ແຕ່ງຊຸດລາວໃຫ້ທຸກຄົນເບິ່ງ ເພາະວ່າມື້ນີ້ເຢວິຊິກັບບ້ານແລ້ວ ກໍເລີຍທຳເວລາແດ່ຈັກໜ້ອຍ ເພາະວ່າເຮົາຕ້ອງໄດ້ຍື່ນເອກະສານຂາກັບນຳເນາະ ມັນຕ້ອງໃຊ້ເວລາແດ່. ບ້ານໂບລານ ບ້ານເກົ່າແກ່ເນາະ ຮູບລັກ ຮູບຊົງກໍແຕກຕ່າງກັນໄປ ມີແຕ່ຫຼັງງາມໆຈ້າທຸກຄົນ. ບ້ານສວຍມາກທຸກຄົນ. ຕຳຂ້າວແບບສະໄໝເກົ່າຈ້າທຸກຄົນ. ເນີ້ຍ ບໍ່ໄດ້ເຫັນດົນເລີຍ. ອາຕາເວດເປັນຄົນ ຄົນເນາະ ຄົນນະ. ສະໄໝກ່ອນເຂົາເຮັດຈັ່ງຊີ້ເດ້. ສະໄໝກ່ອນເຂົາທຳຢ່າງນີ້ແຫຼະເນາະ ເພື່ອເຮົາຊິໄດ້ກິນເຂົ້າ ເຮົາກໍເຮັດຈັ່ງຊີ້ແຫຼະ ສະໄໝແຕ່ເກົ່າ. ໂອ້ ຄົກສະໄໝເກົ່າຈ້າທຸກຄົນ. ໃຊ້ເວລາໃນການທ່ຽວບໍລິເວນພະທາດນະ ປະມານ 2 ຊົ່ວໂມງ ເຮົາກໍກັບແລ້ວຈ້າ. ຂ້າງນອກນີ້ບ້ານໂບລານແຮ່ງມີແຕ່ຫຼັງງາມໆຈ້າທຸກຄົນ. ເຢວິຍ່າງມາບໍ່ຮອດເນາະ ກໍເລີຍໄດ້ແຕ່ເກັບພາບບັນຍາກາດເທິງລົດຕູ້ໃຫ້ທຸກຄົນເບິ່ງ. ມາທ່ຽວປະເທດລາວ 2 ວັນກັບ 1 ຄືນ ບັດນີ້ເຮົາກໍຊິກັບບ້ານແລ້ວເດີ. ພໍມາຮອດດ່ານເຮົາກໍໄປຍື່ນເອກະສານຄືເກົ່າ. ສ່ວນໃຜມີພາສະປອດກໍລົງໄປຈ້ຳຄືເກົ່າຈ້າທຸກຄົນ. ຄະນະຂອງເຢວິມັນເປັນພາດຂາວເນາະ ເຮົາກໍຍື່ນແຄ່ເອກະສານກໍພໍຈ້າ ບໍ່ຕ້ອງລົງໄປໃຫ້ເສຍເວລາ ໃຫ້ລົດຕູ້ໃຫ້ບໍລິການໄປເລີຍ. ກໍຊິມີແຕ່ລູກສາວເນາະ ທີ່ເພິ່ນມາຈາກຍີ່ປຸ່ນ ກໍລົງໄປຈ້ຳພາສະປອດ. ຂາກັບກໍຊິງ່າຍກວ່າຂາມາເນາະ ເພາະວ່າເອກະສານຂອງເຮົາຫັ້ນ ເຮົາເຮັດລຽບຮ້ອຍເບິດຊຸຢ່າງແລ້ວ ແຄ່ລົງໄປປ້ຳຕາແຄ່ນັ້ນກໍພໍ ແລ້ວກໍແປວ່າຈົບເນາະ ກໍຂ້າມຂົວກັບບ້ານເຮົາໄດ້ເລີຍ. ພໍເຮົາຂ້າມສະພານມາຮອດດ່ານເມືອງໄທແລ້ວ ເຮົາກໍລົງໄປຍື່ນເອກະສານຄືເກົ່າ. ແຕ່ວ່າມື້ນີ້ລົດຫຼາຍໆຈ້າ, ລົດເພິ່ນຊິຂ້າມໄປປະເທດໄທຫຼາຍໆຈ້າ. ຄົນປະເທດລາວເພິ່ນກໍຊິຂ້າມຝັ່ງມາຊື້ຂອງປະເທດໄທກໍຫຼາຍຢູ່ແລ້ວເນາະ ແຕ່ລະມື້. ມື້ນີ້ກໍຄືກັນ ກໍຊິຂ້າມຝັ່ງຫຼາຍເຕີບ ເພາະວ່າເຫັນລົດລຽງເປັນຕັບຢູ່. ສ່ວນຄະນະຂອງຍາຍວິກໍຍື່ນເອກະສານລຽບຮ້ອຍ ເຂົ້າມາເມືອງໄທລຽບຮ້ອຍແລ້ວຈ້າ. ບາຍບາຍເດີປະເທດລາວ, ຖ້າມີໂອກາດຍາຍວິກໍຊິກັບມາອີກ ເພາະວ່າຍາຍວິປະທັບໃຈຫຼາຍຢ່າງເຕີບ. ມັກບັນຍາກາດແບບນີ້ ບໍ່ຕ້ອງປຸງແຕ່ງຫຍັງມາກມາຍ. ຂໍຈົບຄລິບແຄ່ນີ້ກ່ອນເດີຈ້າ. ຂອບຄຸນຫຼາຍໆ. ສະຫວັດດີຈ້າ.